Radio Veritas Asia လၢၼ်ႇခွေလုၵ်ႈ စမွဲ စတွၼ်ႇ ပပျိုင်ႇသျူႉ အ စရၢ လၢၼ်ႇ 16 ထီႇ 6 ဒီး နီၢ်လီၤ. ပပျိုင်ႇသျူႉ အ 16 ထီႇ 6 ဒီး နီၢ် လၢ website ဖၢ, Facebook ဖၢ, YouTube ဖၢ, Instagram မၢ ဒဲး Twitter ဖၢ ပခိၣ်နၢ်ထၢၼ်ႇ န့ၢ်ဝ့ၢ်ယိ နီၢ်လီၤ. ပၢ်လၢ အၢႆႈဒိၣ် ခိၣ်နၢ်ထၢၼ်ႇ လၢ website ဖၢ လၢဖး အ ဂၤ account နီၢ် မၢဝ့ၢ်ဒၣ် pwokaren.rvasia.org နီၢ်လီၤ. ပၢ်လၢ အၢႆႈဒိၣ် ယိၣ်စဲး ခိၣ်နၢ်ထၢၼ်ႇ မးလၢ Facebook ဖၢ, YouTube ဖၢ, Instagram မၢ ဒဲး Twitter ဖၢ လၢဖး သံ အ ဂၤ account နီၢ် မၢဝ့ၢ်ဒၣ် RVA ပူကရ့ၣ် နီၢ်လီၤ. အၢႆႈကွံဘၣ် ပခိၣ်နၢ် စၢဖှိၣ် တဖုအၢႆႈထံသိးထီၣ်လိသံၣ်ဧၢ, ဘိၣ်ယီၤ ယၤနၢအၢႆႈဖီၣ်ဘှါ အၢႆႈဒိၣ်ဖီၣ်လၢအံၤဘၣ်နသ့ၣ် သးမုၢ်စဲဃံ ကစၢ်ယွၤအဘီၣ်မုၢ်န့ၣ် စသၣ်တိပြၢၣ် ယိၤဟၣ် အဆၢဒိၣ် 20 အဆၢဖိ 19 ထီၣ်စိလၢ 23 နီၢ်လီၤ. မၤအသးဘိနီၢ်တၢ် လၢမုၢ်နွဲၣ်နံၤအထၢၣ်ဖၢ မုၢ်ခၢၣ်ထဲအနံၤနီၢ် ဘၣ်လၢမုၢ်ဂၤလၢတၢ် အထံၣ်အဖျဲသ့ၣ် သးမၢပယူရဖုအကၠီနီၢ် အီကိအီကီ ကဘ့ၣ်ထၣ်တရၢၣ်ဂီၤယိာ်တၢ် ယ့ၣ်ၡူးဂဲၤဆၢထၢၣ်လၢအသးကျါတၢ် စဲးအဝဲသ့ၣ် မွဲစၢအမုာ်အီၤလၢနသံၣ်အလီၢ်စဲး စဲးစၢနီၢ်တၢ် ဒုးနဲၣ်အဝဲသ့ၣ်လၢအစူၢ်ယၤသးဒဲး အဂီၢ်ဖးလီၤ. မၤအသးဘိနီၢ်တၢ် အထံၣ်အဖျဲသ့ၣ် ဒၣ်ဘၣ်အကစၢ်နီၢ် အသၢၣ်ထိၣ်အသးထိၣ်ထၢၣ်ဝဲဒၣ်လီၤ. မၤအသးဘိနီၢ်တၢ် ယ့ၣ်ၡူးစဲးဒၣ်အဝဲသ့ၣ် မွဲစၢအမုာ်အီၤလၢနသံၣ်အလီၢ်စဲး ဘိယဖးအၢမၢလၢန့ၢ်ယၤအသိးနီၢ် ယမူအၢမၢလၢန့ၢ်နသ့ၣ် ဘိနီၢ်အသိးစ့ၢ်လီၤ. အဝဲဒၣ် စဲးစၢလဖးနီၢ်ဂီၤတၢ် သးဆူၣ်လၢအဝဲသ့ၣ်အလီၢ်တၢ် စဲးဝဲဒၣ် ဒိးန့ၢ်နသံၣ်ဝဲ သးမုၢ်စဲဃံနီၢ်စဲး ထီဒါပစၢ်အစမၤ လၢနသံၣ်ကွဲးဖျါခွဲးဝဲလဖးနီၢ် မူဘၣ်ကွဲးဖျါခွဲးအသးလီၤ. ထီဒါပစၢ်အစမၤ လၢနသံၣ်ဖီၣ်ထၣ်လဖးနီၢ် မူဘၣ်ဖီၣ်ထၣ်အသးစ့ၢ်လီၤ. စၢ်ယွၤ မွဲကစၢ်ယ့ၣ်ၡူးခရံာ် အစသၣ်ထိအပြၢၣ်လီၤ. ခရံာ်ကစၢ်ဧၢ, မွဲစဲထၢၣ်ဧၢ, ဘၣ်ဘၣ်နၤစဲး. ဘိၣ်ယီၤ မွဲပကနၣ်ဂၢၢ်ဘၣ် Father ကၠိစလါၡူ အစလီလၢလၢ်လၢ စသၣ်ထိအပြၢၣ်လီၤ. အၢႆႈကွံဘၣ် ပခိၣ်နၢ်စၢဖှိၣ် ထၢၣ်ဖိဝဲထံသိးထီၣ်လိသံၣ်ဧၢ, မုၢ်ကနံၤယီၤ မွဲဝဲဒၣ်လၢ သးမုၢ်စဲဃံ ကစၢ်ယွၤအဘီၣ်မုၢ်နံၤအကၠီတၢ် ပဝဲသ့ၣ်လၢဖး မွဲပကမၤလၤမၤဖၢဝဲဒၣ် သးမုၢ်စဲဃံ ကစၢ်ယွၤအဘီၣ်မုၢ်နံၤ လၢစသၣ်ဃံသးယီၤအဖၢကိးဂၤဒဲးစ့ၢ်. ပခိၣ်နၢ်စၢဖှိၣ်သ့ၣ်ဧၢ, လံာ်စဲဃံ လၢကီရ့ၣ် အဆၢဒိၣ် 12 အဆၢဖိ 13 ဖၢနီၢ် ပာ်စကွံာ်ထၣ်ဝဲဒၣ် အဂၤဘိၣ်ယီၤ ပဝဲဒၣ်ယီၤ ပယူဒၤဖိသ့ၣ်မွဲဂ့ၤ, ပဆူလဖးမွဲဂ့ၤ, ပဃီဖိမွဲဂ့ၤ, ပဘျီဖျ့ဖိမွဲဂ့ၤ, ပဒိၣ်ဘၣ်ပတံၣ်စၢၣ်ပသးလၢ သးမုၢ်လဂၤဃၣ် လၢမိၤၡ့လဂၤဃၣ်အဖၢထီလိာ်တၢ် စဒိၣ်အီၤဘၣ်လၢ သးမုၢ်လဂၤဃၣ်အဖၢထီလိာ်လီၤ. ပ ပခိၣ်နၢ်စၢဖှိၣ်သံယိၤ လၢအဖီခိၣ်မုၢ်နွံ နွံနွံအထီၣ်ဒၣ်အိၣ် ပကက်သလစ်ခရံာ်ဖိလဖၣ် ပဂိုင်ထိုင် ပိူင်ထၢၼ်ဘၣ်ထၢၼ် မၤလၢမၤဖၢဝ့ၢ်ဒၣ် ပိူင်လံဖး ကစၢ်ယ့ၣ်ၡူးခရံာ် မၢၼ်ထၢၼ်ထိုင်ဝ့ၢ်လၢ စသံၣ်ဒိၣ်အပိူင်မုၢ်နံၤ လၢစသၢၼ်ထိၣ်သၣ်ထိၣ် စသၢၼ်ဃံသၣ်ယီၤ ဒိၣ်ဒိၣ်ဒ့ၣ်အဖၢနီၣ်လီၤ. လကါဒံးဘၣ် ပိူင်လံဖးမုၢ်နွံ နွံနွံအထၢၼ်ႈဖၢနၢ်အိၣ် ပဝ့ၢ်သံလဖၣ် ပဂိုင်ထိုင် စီမီၣ်အၣ်ဃၣ်ထၢၼ်ဝ့ၢ်ဒၣ် ကစၢ်ခရံာ်မၢၼ်ထၢၼ်ထိုင်လၢ စသံၣ်ဒိၣ်ဂီၤ ဖံးနဲၣ်ဖျိးထၢၼ်အသၣ်လၢအထံဖျၢၣ်လဖၣ်ဒဲး စအၢမၢၼ်ဖုၣ်သံလဖၣ် အမ့ၢ်အယၢ်အဂၤနီၣ်လီၤ. ခၢၼ်ဖျိးလၢ ပစီမီၣ်အၣ်ဃၣ်ထၢၼ် စအဂၤအဖၢၣ်ယီၤအကၠီ ပအီၣ်န့ၢ်ထၢၼ်ထိုင်ဘၣ် ကစၢ်ခရံာ်အထံဖျၢၣ်လဖၣ်နီၣ် ကစၢ်ခရံာ်အီၤလၢအဝ့ၢ်သံ ပုၢ်ပုၢ်ထိၣ်ထိၣ်အထီၣ် လၢအဝ့ၢ်သံအသၣ်ခံဖၢနီၣ် ဒိၣ်န့ၢ်ထၢၼ်ဘၣ် စဖံးဂဲၤဖံးဘၣ် စသၢၼ်ဂၢၼ်သၣ်ခၢၼ် စသၢၼ်ဒူသၣ်ဒူဒဲး စမိၣ်စဆူၣ်လဖၣ် ဒိၣ်ဒိၣ်ဒ့ၣ်နီၣ်လီၤ. သးမိၣ်စ့ၢ်ကီးအပိူင်မုၢ်နံၤလၢ အမွဲဝ့ၢ်ဒၣ် မုၢ်လနံၤယီၤစ့ၢ် ပအီၣ်နၢၼ်ထၢၼ်ဝ့ၢ်ဒၣ်သးမိၣ်စ့ၢ်ကီး ဂဲၤလၢဝ့ၢ်ဒၣ်လၢ စအၢမၢၼ်ဖုၣ်လဖၣ်အဖၢခိၣ် ဘိမ့ၢ်လၢအသိးနီၣ်လီၤ. ပခိၣ်နၢ်စၢဖှိၣ်သံယိၤ စအၢမၢၼ်ဖုၣ်သံဒဲး ကစၢ်ယ့ၣ်ၡူးခရံာ်အထံဖျၢၣ်လဖၣ်နီၣ် သးမိၣ်စ့ၢ်ကီးဂဲၤလၢဝ့ၢ်ဒၣ်လၢ အဝ့ၢ်သံအဖၢခိၣ်အထီၣ် ကထူၣ်ဃၣ် အသးမၢၼ်အၢၼ်လၢထၢၼ်ခွဲးအသၣ်ဂီၤတၢ် ဖီၣ်ထၢၼ်ဖံးထၢၼ်ဝ့ၢ်ဒၣ် ကစၢ်ယွၤအစဖံးစမါလၢ စသၢၼ်ဃံသၣ်ယီၤ စသၢၼ်စီၤသၣ်စီၤအဖၢနီၣ်လီၤ. သးမိၣ်စ့ၢ်ကီးဂဲၤလၢထီလၢ စအၢမၢၼ်ဖုၣ်သံအဖၢခိၣ်အထီၣ် လၢအဝ့ၢ်သံအသၣ်ခံဖၢနီၣ် စသၣ်မံသၣ်ဖျဲးလဖၣ် အီလၢမၤခွဲးဝ့ၢ်ဂီၤတၢ် လီလၢလၢလၢစသၣ်ထိၣ်အပြၢၣ်လၢ စအလၣ်ဃံလၣ်နီၣ်လီၤ. လကါဒံးဘၣ် အဝ့ၢ်သံအၣ်ဃၣ်နၤသံထၢၼ် ကယဲၢ်စၢၤလဖၣ်ကိးမံၤဒဲးဒဲး အဝ့ၢ်သံလၢထၢၼ်ဃံထၢၼ်ဝ့ၢ်ဒၣ်လၢ စအခိၣ်တၢ်လဖၣ်နီၣ်လီၤ. စၢ်ထၢၼ်လၢသးမိၣ်စ့ၢ်ကီး ဂဲၤလၢဝ့ၢ်ဒၣ်လၢဂၢၼ်ခိၣ်ချူယီၤ မုၢ်လနံၤနီၣ် မိၣ်စအီၣ်ကီၢ်ယီၤ စၢ်ထၢၼ်အီဖျဲးထၢၼ်ဝ့ၢ်ဒၣ်နီၣ်လီၤ. သးမိၣ်စ့ၢ်ကီးကစၢ်ယွၤနီၣ် လၢအစီမၢၼ်အဖၢ မၤလၢထၢၼ်ဃံထၢၼ်ထဲ စအၢမၢၼ်ဖုၣ်သံလၢ စယိလၣ်အသၢၼ်ဒဲး သၢၼ်သၣ်အစီဒိၣ်မၢၼ်ဒိၣ်လဖၣ်နီၣ်လီၤ. ကစၢ်ယ့ၣ်ၡူးခရံာ် ဂဲၤထဲ ဖီၣ်ထၢၼ်ဖံးထၢၼ် ကစၢ်ယွၤအစဖံးစမါ လၢဂၢၼ်ခိၣ်ချူဖၢယီၤဂီၤ သံဖီခွဲးဝ့ၢ်ဒဲး ထဲထၢၼ်ထဲလၢမိၢ်ခိၣ်ဘၢမုၢ်ကစၢ် အဝ့ၢ်အထံဖျၢၣ်ဒဲး စအၢမၢၼ်ဖုၣ်သံလဖၣ်နီၣ် စၢၼ်ထဲ ဖီၣ်ထၢၼ်ဖံးထၢၼ်ဝ့ၢ်ဒၣ် ကစၢ်ယွၤအစဖံးစမါလၢ သးမိၣ်စ့ၢ်ကီး အစလ့ခိၣ်လ့နၢ်အဖၢ လၢစသၢၼ်ဒူသၣ်ဒူ စသၢၼ်စီၤသၣ်စီၤ ဒိၣ်ဒိၣ်ဒ့ၣ်အဖၢနီၣ်လီၤ. ပခိၣ်နၢ်စၢဖှိၣ်သံယိၤ ပဝ့ၢ်သံလဖၣ်ယီၤစ့ၢ် စၢ်ထၢၼ်လၢ ပဒိးန့ၢ်ဘၣ်စသူဝၣ်စ့ၢ်ကီး စကြၢးမံၤဒူဂီၤဝ့ၢ်ဒၣ်ကထူၣ်ဃၣ်နီၣ် ပစစီမီၣ်စီမၣ်လဖၣ် အီၣ်ထၢၼ်ပုၢ်ပုၢ်ထိၣ်ထိၣ် လၢသးမိၣ်စ့ၢ်ကီးကစၢ်ယွၤတၢ် လၢသးမိၣ်စ့ၢ်ကီးအစီအမၢၼ်အဖၢ ပကဘၣ်စၢၼ်ထဲ ဖီၣ်ထၢၼ်ဖံးထၢၼ်ဝ့ၢ်ဒၣ် ကစၢ်ယွၤအစဖံးစမါလဖၣ်နီၣ်လီၤ. လကါဒံးဘၣ် လၢသးမိၣ်စ့ၢ်ကီးအခိၣ်အတၢ်အကၠီ ပဝ့ၢ်သံယီၤ ပအီၣ်ကံၢ်ကၢဖျိးထၢၼ်ပသးလၢ ကစၢ်ယွၤန့ၢ်ဝ့ၢ်ဒၣ် ဒိၣ်ဒိၣ်ယိၣ်ယိၣ်ဒံးနီၣ်လီၤ. သးမိၣ်စ့ၢ်ကီးဂဲၤလၢဝ့ၢ်ဒၣ် လၢစအၢမၢၼ်ဖုၣ်သံအဖၢခိၣ်အထီၣ်နီၣ် အဝ့ၢ်သံလၢဃံထၢၼ်ဝ့ၢ်ဒၣ် လၢသးမိၣ်စ့ၢ်ကီးအစီမၢၼ်တၢ် ချဲထၢၼ်ဝ့ၢ်ဒၣ်လၢ ပစုဂုၤဂၤအလိၤနီၣ် မွဲပကဒၣ်ဘၣ်လၢလံာ်စ့ၢ်ကီး မၤစၢၤ အဆၢဒိၣ် 2 အဆၢဖိ 4 ဖၢ ဘိယီၤအသိးနီၣ်လီၤ. တၢ်ထီယဲၢ်စံအမုၢ်နံၤ လၢထၢၼ်ဃံထၢၼ်ယုာ်တၢ် ဘၣ်ကိးဂၤဒဲးနီၣ် လၢထၢၼ်ဃံထၢၼ်ဝ့ၢ်လၢ သးမိၣ်စ့ၢ်ကီးတၢ် ချဲထၢၼ်ဝ့ၢ်လၢ ပစုဂုၤဂၤအလိၤ ဘိသးမုၢ်နီၣ် ဒိၣ်ချဲဝ့ၢ်အသိးနီၣ်လီၤ. အကွံဘၣ်ပခိၣ်နၢ်စၢဖှိၣ်သံယိၤ ပဝ့ၢ်သံလဖၣ်ယီၤ အံၤမွဲပခိၣ်နၢ်လီၤဖိထွဲ သးမိၣ်စ့ၢ်ကီးကစၢ်ယွၤ အစလ့ခိၣ်လ့နၢ်လၢ ပမ့ၢ်ယၢ်သွါဘိ မွဲပဖီၣ်ထၢၼ်ဖံးထၢၼ်ဘၣ် ဖးကစၢ်ယွၤအစဖံးစမါ ကန့ၢ်ဝ့ၢ်ဒၣ်ဂံၢ်ဘၣ်ဆဲးန့ၣ် ပကဖီၣ်ဖျ့ဝ့ၢ်ဒၣ်လၢ စဒဲဘၣ်စပၢ်မၤလဖၣ်နီၣ်လီၤ. ပဝ့ၢ်သံလဖၣ်အဖၢခိၣ် ကစၢ်ယွၤအလိၣ်အီၤဝ့ၢ်ဒၣ် ဘိသံလၢ်ဘိသံလၢ်အဂၤ ခၢၼ်ဖျိးလၢသးမိၣ်စ့ၢ်ကီးအစဖၢအကၠီ ပကသံယာ်ထၢၼ်ဝ့ၢ်ဒၣ်တစှၤဒံးနီၣ်လီၤ. ပခိၣ်နၢ်စၢဖှိၣ်သံယိၤ ပဝေသီလဖါယော ဘိုးသို့ပကလောင်းဖိုထန် ကစၢ်ယွၤအခိုင်လဲၣ် စသန်စိန်သးတောအဖန် ကန့ၢ်ဝေဒၣ်အဂၤန့ၣ် ဘိုးသို့ပကဒိးန့ၢ်ဘၣ် သးမိၢ်စ့ကံအစဖန်အဂၤ ပကဘၣ်ကျိၣ်စူၣ်အောင်မန် ပသးမန်လၢ စဆန်လၢ သန်ဆန်လၢသးအဖန်န့ၣ် လၢပမၤဘၣ်စဒိုင်းဘၣ် စဘၣ်မၤအဖန်ခိၣ် ပကဘၣ်အၣ်န့ၢ်ထန် စနောင်ယၤဂီၤ ပကဘၣ်အၣ်လိုင်းထန်ခွံပသးမန်လၢ စသးမန်အဂ့ၤအဖန်နီၣ်လီၤ. လၢကါဒံးဘၣ် ပကဘၣ်အီကံၤဒိၣ်ယွၤ သးအစဲဆိင်လၢဖးတၢ် ပကဘၣ်ဂာ်ဃ့ၢ်ထန်ကယဲၢ် ပသးအစဲဆိင်လၢဖးထီလိာ်နီၣ်လီၤ. အနီၢ်မး ပဝေသံကိးဂၤဒဲးယီၤ ပကလၢထန်ဝှံထန်ဝေဒၣ်လၢ သးမိၢ်စ့ဃံအစီမန်နီၣ်လီၤ. အိုက်ကွံဘၣ်ပခိၣ်နၢ်စၢဖှိၣ်ထၢၣ်ပဝဲထံသိးထီလိာ်သံယိာ် သးမိၢ်စ့ဃံအပိာ်မုၣ်နံၤ လၢအမွဲဝေဒၣ်မုၢ်လၢနံၤယီၤ ဘိုးသိးပကဒိးန့ၢ်ဘၣ် သးမိၢ်စ့ဃံကစၢ်ယွၤဒဲး မွဲပအီကံၤကၢဖျိပသးလၢ သးမိၢ်စ့ဃံကစၢ်ယွၤကန့ၢ်ဝေဒၣ် ကိၢ်စၣ်ကိၢ်ထီၣ်ဒံးအဂၤ ပကအၣ်က့ၤအၣ်ယၤထန်ဘၣ် ခိၣ်ဒါလၢဖးကစၢ်ယွၤအအောင်နီၣ်လီၤ. လၢကါဒံးဘၣ် ပကဘၣ်စံးခိၣ်စံးဒါထဲ ဖးကစၢ်ယွၤ လၢအဖံးလၢယၤသးဘၣ် သးမိၢ်စ့ဃံကစၢ်ယွၤနီၣ်လီၤ. ထီနီၣ် လၢပသးမန်လၢဆိယၤအဖန် ဘိုးသိးပကဒိးန့ၢ်ဘၣ် သးမိၢ်စ့ဃံကစၢ်ယွၤ အစဖံးကိၣ်ဖံးဒိုင်းန့ၣ် အစမၤဘိၣ်မၤစၣ်အဂၤ မွဲပကအၣ်က့ၤအၣ်ယၤထန်ဘၣ် စဲအခိၣ်ဒါလၢသးမိၢ်စ့ဃံကစၢ်ယွၤအအောင်နီၣ်လီၤ. အိုက်ကွံဘၣ်ပခိၣ်နၢ်စၢဖှိၣ်သံယိာ် ခၣ်ဖျိလဲၣ် ပမၤလၤမၤဖန်ဝေဒၣ် သးမိၢ်စ့ဃံကစၢ်ယွၤအပိာ်မုၣ်နံၤအကၠီ စးထန်လဲၣ် မုၢ်ကနံၤယီၤ ထီပသံခွံကစၢ် ဘိုးသိးပစစူစနဲ ကဂၢၢ်ထန်အါထန်ဒိၣ်ဒိၣ်ဒံးအဂၤ မွဲပကအၣ်က့ၤအၣ်ယၤထန်ဘၣ် စဲအခိၣ်ဒါလၢကစၢ်ယွၤအအောင်နီၣ်လီၤ. ဘၣ်ဆိဖးရှောင်စ့ၢ် စီမန်ဟိဒိၣ် အီၤလၢမုၢ်ခိၣ်ဖးသးပီကစၢ်ယွၤဧိၤ, မုၢ်လၢနံၤယီၤ နဖိမုၣ်နဖိခွါပဝေသံလၢဖး ပမၤလၤမၤဖန်ဘၣ် သးမိၢ်စ့ဃံကစၢ်ယွၤအပိာ်မုၣ်နံၤ လၢစသၣ်ထိၣ်သးထိၣ်ဒိၣ်ဒိၣ်ဒံးအဖန်နီၣ်လီၤ. မွဲလူၤလၢဂာ်လၢဘၣ် နစဲစူၤဂံၢ်စူၤပှၤလၢ ပဝေသံကိးဂၤဒဲးအဖန်ခိၣ်လါစ့ၢ် မၤလၢထန်ဝှံထန်ဘၣ် လၢသးမိၢ်စ့ဃံဒဲး ဘိနံၤကီဒံး အစၢၤဒိၣ်ယဲၢ်အစၢၤဖိ နွံဖန် ပာ်စကွံထးဝံၤအသိး ဖးကစၢ်ယွၤဧိၤ, ခၣ်ဖျိလဲၣ် သးမိၢ်စ့ဃံအစီမန်အကၠီ လၢမွဲဘၣ်ပလံၤလၢပဒၣ်စဲအကၠီတၢ် မွဲလၢပနၢ်စဲအကၠီလါစ့ၢ်. အက့ဘၣ်ထပှဲၤထံသိထၢလိာ်သ့ယီၤ ပူၤယီၤစတၢၣ်လိာ်လ့ဖျိစထံလၢဒိလၢဖီ ထီၣ်စိလၢ သ့ၣ်အမံၤလၢဖးစမါလိာ်ဃုယိာ်န့ၣ် အဆိထၢကဖျိနီၤ မါကဲကီၤငါသ့ၣ်မၢ ချၣ်အီကဲကီၤငါသ့ၣ်ချီ မၢချီ ပကဝ့ၢ်ဒၣ်လၢပယၢကီၤနီၤ မဆံဘ့ၣ် လၢခဲကဖျိနီၤ ယၣ်ကဲကီၤငါသ့ၣ်ယၢ ယၣ်အူယုၣ် ယၢယုၣ် ပကဝ့ၢ်ဒၣ်လၢပယၢကီၤနီၤ ဒီယၣ်ပ့ၣ် လၢခဲကဖျိနီၤ ရၣ်အံကဲကီၤရ့ၣ် ပကဝ့ၢ်ဒၣ်လၢပယၢကီၤနီၤ ပ့ဘ့ၣ် လၢခဲကဖျိနီၤ ခွါအဲကဲပ့ၣ်ခွဲ ပကဝ့ၢ်ဒၣ်လၢပယၢကီၤနီၤ ဖဲသၢပ့ၣ် လၢခဲကဖျိနီၤ ကပျီပျီက ဆၣ်အဲငါသ့ၣ်ဆၣ် ကဆၣ် ပကဝ့ၢ်ဒၣ်လၢပယၢကီၤနီၤ ကစၢပ့ၣ် လၢခဲကဖျိနီၤ တၢ်ငါသ့ၣ်တၢၣ် တၢ်ပျီပျီတ တၢၣ်တ ရၣ်ကဲလၢငါသ့ၣ်ရၢ တၢၣ်တရၢ ပကဝ့ၢ်ဒၣ်လၢပယၢကီၤနီၤ သယီၤဘ့ၣ် လၢခဲကဖျိနီၤ တၢ်အံကဲပ့ၣ်ငါသ့ၣ်သ့ၣ် ထၣ်အိထူၣ် သ့ၣ်ထူၣ် ဆၣ်ကဲပ့ၣ်ဆါ သ့ၣ်ထူၣ်ဆါ ပကဝ့ၢ်ဒၣ်လၢပယၢကီၤနီၤ ပိစါဘ့ၣ် လၢခဲထၢကဖျိနီၤ တၢ်အံကဲပ့ၣ်ငါသ့ၣ်သ့ၣ် ထၣ်အီငါသ့ၣ်ထီၣ် သ့ၣ်ထီၣ် ထၣ်အိကဲထၢထူၣ် သ့ၣ်ထီၣ်ထူၣ် ပကဝ့ၢ်ဒၣ်လၢပယၢကီၤနီၤ ထီၣ်ရှါဘ့ၣ် ကဲအက့ဘၣ်ထပှဲၤထံသိထၢလိာ်သ့ယီၤ ပကစးထီၣ်ဖိဒၣ်လၢခဲနၢဘျီန့ၣ် မၢချီ မဆံဘ့ၣ် ယၢယုၣ် ဒီယၣ်ပ့ၣ် ရ့ၣ် ပ့ဘ့ၣ် ခွဲ ဖဲသၢပ့ၣ် ကဆၣ် ကစၢပ့ၣ် တၢၣ်တရၢ သယီၤဘ့ၣ် သ့ၣ်ထူၣ်ဆါ ပိစါဘ့ၣ် သ့ၣ်ထီၣ်ထူၣ် ထီၣ်ရှါဘ့ၣ် ကဲအက့ဘၣ်ထပှဲၤထံသိထၢလိာ်သ့ယီၤ ပူၤယီၤစတၢၣ်လိာ်လ့ဖျိစထံလၢဒိလၢန့ၣ်နီၤ ပကဖျိယၤလၢထံန့ၣ် ထပှဲၤထံသိထၢလိာ်သ့ယီၤ အဆိထၢတၢ်ဃုမုာ်မုာ်န့ၣ် မုၢ်ကနံၤယီၤ မွဲထီၣ်ရ့ဒီးလၢ ပဖျိဆိစချဲ ခၣ်ထံခၣ်ဃၢ စထံလၢဒိလၢအကၠီနီၤဘိ မုၢ်ကနံၤယီၤ ယမိၢ်ရၤလၢအံၤဘၣ်နသ့ၣ်နီၤဘိ မွဲဝဲဒၣ်လၢ ပဆါကဂၤ စီၤနီဘျဲလၢအတၢ်အဂၤ အနီၢ်ဂီၤနီၤ ပဆါနံၤဂၤနီၤ ဆနၢအီၣ်ကၠၣ် လၢဖးထံအဂၤ ကိးနီၢ်ဂီၤနီၤ ပဆါကဂၤနီၤဘိ စခိဆၣ်နၢ်လုၢ်အကၠီ ဆနၢဖိဖးဆူတၢ်အဂၤ အနီၢ်ဂီၤနီၤ ပဆါလံၣ်ဂၤနီၤ မွဲဝဲလၢခိၣ်နၢ်စပရၢအဂၤဒဲး လၢခဲထၢနီၤဘိ ပဆါကဂၤနီၤ ဖ့ထ့သ့ၣ်မုၣ်အဂၤလၢဖးဘီန့ၣ် ဘိယီၤအဆိထၢ ပကဒၣ်ဘၣ်နီၤဘိ မွဲဝဲဒၣ်လၢ ပဆါကဂၤ စီၤနီဘျဲလၢတၢ်အဂၤဘီန့ၣ် လဲလျောင်းနေသည် စောက်လမ်းအတၢ်၊ လဲလျောင်းနေသည် စောက်လမ်းအတၢ်။ မွဲယီၤ ဘိယီၤလၢခဲ ပကထါဒၣ်ထဲဘၣ်နီၤဘိ မွဲဝဲဒၣ်လၢ ပဆါနံၤဂၤ ဆနၢအီၣ်ကၠၣ် လၢဖးထံအဂၤဘီန့ၣ် ကဲ ထံသိထံသိ ကဲ လၢဖးထံသိထံသိ ရေနွေးကြမ်းသောက်သည်။ အီၣ်လၢဖးထံ။ ရေနွေးကြမ်းသောက်သည်။ အီၣ်လၢဖးထံ။ ဘိယီၤ ပကဆၢထၢၣ်ဒၣ်ဘၣ်နီၤဘိ မွဲဝဲဒၣ်လၢ ပဆါကဂၤ စခိဆၣ်နၢ်လုၢ်အကၠီ ဆနၢဖိဖးဆူတၢ်အဂၤဘီန့ၣ် အို စခိစခိဖးတယ်မလား။ လာပါရော။ စခိနၢ်လုၢ်ယတော့ယထုံးပါလေ။ ယခါနေသည် ဖိဖးဆူတၢ်။ စခိဖိ ယခါနေသည် ဖိဖးဆူတၢ်။ ကဲ ပယိုသုပ်ပသျႃ ဖုဖါသျုံတၢ်ဂီၤအခါနီၣ်ဘိ ဘိယီၤ မွဲပကသၢထိုင်ဒၣ်ထိုင်ဘၣ်နီၣ် မီၣ်ဝဲဒၣ်လၢ ပသျႃလ့ၣ်ဂၤ ဝိုင်လၢခိၣ်နၢ်သပရၢအဂၤန့ၣ် သီရိလင်္ကာထံခၣ် ကိုလံဘိဝ့ၢ်ဖၢ ဗုံးဖောက်ဖားဂၤသပရၢ န့ၣ် 2019 န့ၣ် လါအ့ဖြ့ၣ် ဝိုင်လၢခိၣ်နၢ်သပရၢ ထံသိၣ်ထံသိၣ် ဘိဘၣ်န့ၣ် ဝိုင်လၢခိၣ်နၢ်သပရၢ မွဲယိ ဘိယီၤလၢခဲထုး ပကဒၣ်ဘၣ်နီၣ်ဘိ မီၣ်ဝဲဒၣ်လၢ ပသျႃကဂၤ ဖံထံသ့ၣ်မုၣ်အဂၤန့ၣ် ထံခုၣ်န့ၢ်သံ ဖံထံသ့ၣ်မုၣ် ထံခုၣ်န့ၢ်သံ ဖံထံသ့ၣ်မုၣ် ထၢဖှဲထံသိၣ်အထီၣ်လီၤသံ ကနံၤယီၤ ယမိၢ်လီၤသံအံၤဘၣ်နၢ်သံ ပဖျိစၢ်ချါအဂၤလၢဖးနီၣ်ဘိ မွဲဒၣ်ထီၣ်ယီၤလီၤန့ၣ် လၢခဲကီးမး ပကသၢထိုင်ဒၣ်ထိုင်လိာ်သးလၢ စထံလၢဒိၣ်လၢယီၤအဖၢန့ၣ် မုၢ်ကနံၤယီၤအဂၤ ပစဃိထံဃိဒီးနီၤ မွဲဝံၤဒၣ်ထုယီၤလီၤ. အိုက်ကွံဘၣ်ထီၣ်မွဲထံသိးထီၣ်အလိၤ မွဲနသံလၢဃ့ထၢမၤဝံၤလၢ ကစၢ်ယွၤအစစူၢ်ဂံၢ်စူၢ်ဘှါ အစအိၣ်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.